በፈውስህ ተፈወስኩኝ፣ ጌታ በፍቅርህ ተማረኩ። ሞቴን ሽረኸው በአንተ ሞት፣ ይኸው አቆምከኝ በሕይወት። የሚጠብቀኝ አይተኛም፣ የሚጠብቀኝ አይተኛም፣ አያንቀላፋም። የሚጠብቀኝ አይተኛም፣ የሚጠብቀኝ አይተኛም፣ አያንቀላፋም። ቤት ባይኖረኝም በደጅ ባድርም ቀንና ሌሊት ከኔ አይርቅም። ድምፀ አራዊት የሌሊት ግርማ ወደ እኔ አይቀርቡም ድምፅ ሲሰማ። የሚጠብቀኝ አይተኛም፣ የሚጠብቀኝ አይተኛም፣ አያንቀላፋም። መሰናክልን ለእግሮቼ አይሰጥም፣ ይሰውረኛል በቀኙ ሰላም። ፀሐይም በቀን አይተኩሰኝም፣ የአጋንንትም ኃይል አያስፈራኝም። የሚጠብቀኝ አይተኛም፣ የሚጠብቀኝ አይተኛም፣ አያንቀላፋም። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና፣ መድኃኔ ዓለም ስምህ ገናና፣ መድኃኔ ዓለም ስምህ ገናና። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና፣ መድኃኔ ዓለም ስምህ ገናና፣ መድኃኔ ዓለም ስምህ ገናና። እልፍ አእላፍ መላእክት ቢቆሙ ካንተ ፊት አያርፉም ይተጋሉ፣ ሥሉስ ቅዱስ እያሉ። ያለና የሚኖር፣ ያለና የሚኖር አንተ ነህ እግዚአብሔር። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና፣ መድኃኔ ዓለም ስምህ ገናና፣ መድኃኔ ዓለም ስምህ ገናና። ሊቃናት ይጮኻሉ በጎድል ንስሐ እያሉ፣ የወርቅ ጽና የያዙ ምስጋናህን አበዙ። ያለና የሚኖር፣ ያለና የሚኖር አንተ ነህ እግዚአብሔር። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና። ያለና የሚኖር፣ ያለና የሚኖር አንተ ነህ እግዚአብሔር። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና፣ መድኃኔ ዓለም ስምህ ገናና፣ መድኃኔ ዓለም ስምህ ገናና። በዙፋኑ ስር ካሉት ከሰባቱ መናፍስት ከታመነው ምስክር አዲስ ውዳሴ መዝሙር። ያለና የሚኖር፣ ያለና የሚኖር አንተ ነህ እግዚአብሔር። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና፣ መድኃኔ ዓለም ስምህ ገናና፣ መድኃኔ ዓለም ስምህ ገናና። በሰማያት ላይ ከፍ ከፍ በል፣ ክብርህም በምድር ይነገራል። ዘመን የሚዋጅ አለን ምስጋና፣ መድኃኔ ዓለም ስምህ ገናና፣ መድኃኔ ዓለም ስምህ ገናና። ያላንተ ክብር የለኝም፣ ላምልክህ ለዘላለም። ተባረክ ቸር ጌታዬ፣ ምንጭ ነህ ለደስታዬ። ተባረክ ቸር ጌታዬ፣ ምንጭ ነህ ለደስታዬ። ያላንተ ክብር የለኝም፣ ላምልክህ ለዘላለም። ተባረክ ቸር ጌታዬ፣ ምንጭ ነህ ለደስታዬ። ተባረክ ቸር ጌታዬ፣ ምንጭ ነህ ለደስታዬ። የልቤን ጥማት ተካህ በሙላት፣ ላክብር ስምህን ላውራ ዝናህን። ሞገስ ግርማዬ ሐር ሸማዬ፣ አፍሯል ከሳሼ አንተን ለብሼ። ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ። ያላንተ ክብር የለኝም፣ ላምልክህ ለዘላለም። ተባረክ ቸር ጌታዬ፣ ምንጭ ነህ ለደስታዬ። ተባረክ ቸር ጌታዬ፣ ምንጭ ነህ ለደስታዬ። ልውጣ ማልጄ ተከፍቶ ደጄ፣ ወደ ናፍቆቴ አቅንቷል ፊቴ። ድካሜን ጥዬ እልፍ ብዬ አግኝቼሃለሁ መች ለቅሃለሁ። ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ። ያላንተ ክብር የለኝም፣ ላምልክህ ለዘላለም። ተባረክ ቸር ጌታዬ፣ ምንጭ ነህ ለደስታዬ። ተባረክ ቸር ጌታዬ፣ ምንጭ ነህ ለደስታዬ። ዘውዴ ዘውዴን ላንሳልህ እጅ እንድነሣ፣ ክብርስ ላንተ ነው ሞቴን ለሞትከው። አልደራደር በአንተማ ነገር፣ ብኖር ብሞትም አንተን አልክድም። ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ፣ ያላንተ ክብር የለኝም፣ ላምልክህ ለዘላለም። ተባረክ ቸር ጌታዬ፣ ምንጭ ነህ ለደስታዬ። ተባረክ ቸር ጌታዬ፣ ምንጭ ነህ ለደስታዬ። ብቆም ሰገነት በቤተ መንግሥት፣ ዓለቴ አንተ ነህ የምመካብህ። የነፍሴን አውታር ቃኝተህ በፍቅር፣ ባታሰልፈኝ ማን ያስታውሰኝ? ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ፣ ተባረክ ውዴ ያላንተ፣ ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ፣ ተባረክ ውዴ እውነት መንገዴ፣ ተባረክ ውዴ። ጸልዩ በእንተ ሰላም ፍጽምት ወፍቅር። ተአምዑ በበይናቲክሙ በአምኃ ቅድሳት። ግዜ ገጸይ መላእ ኣካላተይ ብትእምርተ መስቀል ሰለስተ ግዜ ማዕትብ ኣለኹ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ይትባረክ እግዚአብሔር አምላከ አበዊነ ለዘአብጽሐነ እስከ ዛቲ ሰዓት ዘአቆመነ ውስተ ዛቲ ዐውደ ምሕረት። ልዑለ ባሕርይ እግዚአብሔር አምላክና ብዓይነ ምሕረቱ ጠሚቱ ዝተባረኸ ዝተቐደሰን ለይቲ ከም ዘሕደረና ዝተባረኸ ዝተቐደሰን ረፍድን መዓልትን ይግበረልና ኣሜን። ክቡራን ኣዕይንተ እግዚኣብሔር ኣቦታት ካህናት፣ ላእካነ ምስጢር፣ ኣሕዋት ዲያቆናት፣ ኣቦታት ኣዴታት፣ መናእሰያት ህፃናት፣ ብናይ ጌታናን ኣምላኽናን መድሓኒናን ኢየሱስ ክርስቶስ ፍጹም ሰላም ኣብ ዘዘለናዮ ሰላም ኣምላኽ ይሓልወና። ሓለኹም ደሓን ዶ ሓዲርኩም? ርሑስ በዓለ መድኃኔ ዓለም ይግበረልና ኣሜን። ህዝበ ክርስቲያን ኣሜን። በስመ አብ ወወልድ ወመንፈስ ቅዱስ አሐዱ አምላክ ስም በቅድስት ሥላሴ እንዘ አአምን ወእትማኅፀነከ እደከ ሰይጣን በቅድመ ዚአቲ እምየ ቅድስት ቤተ ክርስቲያን እንተ ይእቲ ስምዐ ማርያም ጽዮን ለዓለመ ዓለም። ነአኵተከ እግዚኦ ንሴብሐከ፣ ንባርከከ እግዚኦ ንትአመነከ፣ ንስእለከ እግዚኦ ንትሞቃሐከ፣ ንገኒ ለከ እግዚኦ ንትቀነይ ለስምከ ቅዱስ። ሰግድ ለከ ኦ ዘለከ ይሰግድ ኩሉ ብርክ ወለከ ይትቀነይ ኩሉ ልሳን። አንተ ውእቱ አምላከ አማልክት ወእግዚአ አጋእዝት ወንጉሠ ነገሥት አምላክ አንተ ለኩሉ ዘሥጋ ወለኩላ ዘነፍስ። ወንጼውዐከ ንሕነ በከመ መሀረነ ቅዱስ ወልድከ እንዘ ንብል አንትሙሰ ሶበ ትጼልዩ ከመዝ በሉ። አቡነ ዘበሰማያት ኣሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ወበከመ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትነ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወፍሬ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። ጸሎተ ሃይማኖት። ነአምን በአሐዱ አምላክ እግዚአብሔር አብ አኃዜ ኩሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘበቅድመ እምፈጠረ ዓለም ብርሃን ዘእምብርሃን አምላክ ዘበአማን ዘተወልደ ወአኮ ዘተገብረ ዘዕሩይ ምስለ መለኮቱ ዘቦቱ ኩሉ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድር ዘበእንቲአነ ለሰብእ በእንተ መድኃኒትነ ወረደ እምሰማያት ተሰብአ ወተሠገወ እመንፈስ ቅዱስ ወእማርያም እምቅድስት ድንግል ኮነ ብእሴ ተሰቅለ በእንቲአነ በመዋዕለ ጲላጦስ ጴንጤናዊ ሐመ ወሞተ ወተቀብረ ተንሥአ እሙታን አመ ሣልስት ዕለት በከመ ጽሑፍ ውስተ መጻሕፍት ዐርገ በስብሐት ውስተ ሰማያት ወነበረ በየማነ አቡሁ ዳግመ ይመጽእ በስብሐት ይኰንን ሕያዋነ ወሙታነ ወአልቦ ለመንግሥቱ ወነአምን በመንፈስ ቅዱስ እግዚእ እመሕያው ሠረጸ እምአብ ንስግድ ሎቱ ወንሰብሖ ምስለ አብ ወወልድ ዘነበበ በነቢያት ወነአምን በአሐቲ ቅድስት ቤተ ክርስቲያን እንተ ላዕለ ኵሉ ጉባኤ ዘሐዋርያት ወነአምን በአሐቲ ጥምቀት ለስርየተ ኃጢአት ወተስፋ ትንሣኤ ሙታን ወሕይወተ ዘይመጽእ ለዓለመ ዓለም። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ንሰግድ ለከ ክርስቶስ ምስለ አብከ ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ። እሰግድ ለአብ ወወልድ ወመንፈስ ቅዱስ አሐተ ስግደተ እንዘ አሐዱ ሠለስቱ ወሠለስቱ አሐዱ ይሤለሱ በአካላት አሐዱ መለኮት። እሰግድ ለእግዝእትነ ማርያም ድንግል ወላዲተ አምላክ። እሰግድ ለመስቀለ እግዚእነ ኢየሱስ ክርስቶስ ዘተቀደሰ በደሙ ክቡር። መስቀል ኃይልነ፣ መስቀል ጽንዕነ፣ መስቀል ቤዛነ፣ መስቀል መድኃኒተ ነፍስነ አይሁድ ክሕዱ ንሕነሰ አመነ ወእለ አመነ በኃይለ መስቀሉ ድኅነ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለእግዝእትነ ማርያም ድንግል ወላዲተ አምላክ። ይደልዋ ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ። ይደልዎ ለመስቀለ እግዚእነ ኢየሱስ ክርስቶስ። ክርስቶስ በምሕረቱ ይዘከረነ። አሜን። አመ ዳግም ምጽአቱ ኢያስተኀፍረነ። አሜን። ለሰብሖተ ስሙ ያንቅሀነ። አሜን። ለገቢረ ፈቃዱ ያብቅዐነ። አሜን። ወበአምልኮቱ ያጽንዐነ። አሜን። እግዝእትነ ማርያም ድንግል ወላዲተ አምላክ አዕርጊ ጸሎተነ። አሜን። ወአስተስርዪ ኵሎ ኃጢአተነ። አሜን። ቅድመ መንበሩ ለእግዚእነ። አሜን። ለዘአብልዐነ ዘንተ ኅብስተ እስመ ለዓለም ምሕረቱ፣ ወለዘአስተየነ ዘንተ ጽዋዐ እስመ ለዓለም ምሕረቱ፣ ወለዘሠርዐ ለነ ልሳነ ወአራዘነ እስመ ለዓለም ምሕረቱ፣ ወለዘተዐገሠ ለነ ኵሎ ኃጢአተነ እስመ ለዓለም ምሕረቱ፣ ወለዘወሀበነ ሥጋሁ ቅዱሰ ወደሞ ክቡረ እስመ ለዓለም ምሕረቱ፣ ወለዘአብጽሐነ እስከ ዛቲ ሰዓት ነሀብ ሎቱ ስብሐት ወአኰቴት ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይሰባሕ ስሙ ለእግዚአብሔር አምላክነ ወትረ በኵሉ ጊዜ በኵሉ ሰዓት። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ። እምአርዌ ነዓዊ ተማኅፀነ ብኪ በእንተ ሐና እምኪ ወኢያቄም አቡኪ በኀበረ ድንግል ባርኪ ጸሎተ እግዝእትነ ማርያም ድንግል ወላዲተ አምላክ። ታዐብዮ ነፍስየ ለእግዚአብሔር ወትትሐሠይ መንፈስየ በአምላኪየ ወመድኃኒየ እስመ ርእየ ሕማማ ለአመቱ። ናሁ እምይእዜሰ ያስተበፅዑኒ ኵሉ ትውልድ እስመ ገብረ ሊተ ኃይለ አብያተ ቅዱስ ስሙ ለይሣህሉኒ ለትውልደ ትውልድ ለእለ ይፈርህዎ። ወገብረ ኃይለ በመዝራዕቱ ወዘረዎሙ ለእለ ያዐብዩ ሕሊና ልቦሙ። ወነሠቶሙ ለኃያላን እመናብርቲሆሙ አዕበዮሙ ለትሑታን ወአጽገቦሙ በረከቶ ለርኁባን ወፈነዎሙ ዕራቆሙ ለብዑላን። ወተወከፎሙ ለእስራኤል ቍልዔሁ ተዘከሮ ሣህሎ ዘይቤሎሙ ለአበዊነ አብርሃም ወለዘርኡ እስከ ለዓለመ ዓለም። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ባርክኒ ቀድስኒ ወአንጽሕኒ ኦ እግዝእትየ ማርያም እመ ልሙድ ወለተ ብርሃን። በረከትኪ ይኅድር በላዕሌነ ወላዕለ ኵልነ። ማኅበረ ትንሣኤ ሀገረ ምድረ አግዓዚት። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ቀዳሚተ ሰንበት። ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ንጽሕት ወብርህት ወቅድስት በኵሉ እንተ ሐቀፈቶ ለእግዚአብሔር ኵሉ ፍጥረት ይትፈሥሑ ምስሌሃ እንዘ ይጸርሑ ወይብሉ ሰአሊ ለነ ቅድስት። ተፈሥሒ ኦ ምልእተ ጸጋ፣ ተፈሥሒ እስመ ረከብኪ ሞገሰ፣ ተፈሥሒ እግዚአብሔር ምስሌኪ። ናስተበጽዕ ዕበየኪ ኦ ግርምት ድንግል ወንፈኑ ለኪ ፍሥሐ ምስለ ገብርኤል መልአክ፣ እስመ እምፍሬ ከርሥኪ ኮነ መድኃኒተ ዘመድነ ወአቅረበነ ኀበ እግዚአብሔር አቡሁ። ሰአሊ ለነ ቅድስት። ከመ ከብካብ ዘአልቦ ጥልቀት መንፈስ ቅዱስ ኀደረ ላዕሌኪ ወኃይለ ልዑል ጸለለኪ። ኦ ማርያም አማን ወለድኪ ቃለ ወልደ አብ ዘይነብር ለዓለም መጽአ ወአድኀነነ እምኃጢአት። ሰአሊ ለነ ቅድስት። አንቲ ውእቱ ዘመድ ዘእምሥርወ ዳዊት ወለድኪ ለነ በሥጋ መድኃኒነ ኢየሱስ ክርስቶስ ዋሕድ ቃል ዘእምአብ ዘእምቅድመ ዓለም ህልው ኀበ ርእሶ ወነሥአ እምኔኪ አርአያ ገብር። ሰአሊ ለነ ቅድስት። ኮንኪ ዳግሚተ ሰማይ ዲበ ምድር ኦ ወላዲተ አምላክ ዘእምበረድ ውስተ ሰብዓ ሠረቀለነ እምኔኪ ፀሐየ ጽድቅ ወወለድኪዮ በከመ ትንቢተ ነቢያት ዘእንበለ ዘርእ ወኢሙስና። ሰአሊ ለነ ቅድስት። አንቲ ውእቱ ደብተራ እንተ ተሰሜኪ ቅድስተ ቅዱሳን ወውስቴታ ታቦት በወርቅ ልቡጥ እምኵለሄ ወውስቴታ ጽላተ ኪዳን መሶበ ወርቅ እንተ መና ኅቡእ ዘውእቱ ወልደ እግዚአብሔር መጽአ ወኀደረ ኀበ ማርያም ድንግል ዘእምበረድ ውስተ ሰብዓ እምኔሃ ቃለ አብ ወወለቶ ውስተ ዓለም ለንጉሠ ስብሐት መጽአ ወአድኀነነ። ትትፌሣሕ ገነት በከመ ነባቢ ወልደ አብ ዘይነብር ለዓለም መጽአ ወአድኀነነ እምኃጢአት። ሰአሊ ለነ ቅድስት። ተሰሜኪ እሞ ለክርስቶስ ንጉሥ እምድኅረ ወለድኪ ኪያሁ ነበርኪ በድንግልና በመንክር ምስጢር ወወለድኪዮ ለአማኑኤል ወበእንተዝ ዐቀበኪ እንበለ ሙስና። ሰአሊ ለነ ቅድስት። አንቲ ውእቱ ሰዋስው ዘርእየ ያዕቆብ እግዚአብሔር ላዕሌሁ እስመ ጾርኪ በከርሥኪ ኅቱም ዘኢይትዐወቅ እምኵለሄ ኮንኪ ለነ ሰኣሊተ ኀበ እግዚእነ ኢየሱስ ክርስቶስ ዘተሰብአ እምኔኪ በእንተ መድኃኒትነ። ሰአሊ ለነ ቅድስት። ናሁ እግዚእ ወፅአ እምኔኪ ኦ ቡርክት ጽርሕ ንጽሕት ያድኅን ኵሎ ዓለም ዘፈጠረ በዕበየ ሣህሉ ንሰብሖ ወንወድሶ እስመ ውእቱ ኄር ወመፍቀሬ ሰብእ። ሰአሊ ለነ ቅድስት። ተፈሥሒ ኦ ምልእተ ጸጋ ድንግል ዘእንበለ ርኵስ ልኵህት ንጽሕት ኵርኵለ ዓለም ብርሃን ዘኢይጠፍእ መቅደስ ዘኢትትነሠት በትረ ሃይማኖት ዘኢትጸንን ምስማኮሙ ለቅዱሳን። ሰአሊ ለነ ኀበ ወልድኪ ኄር መድኃኒነ ይምሐረነ ወይሥሃለነ ይስረይ ኃጢአተነ። ሰአሊ ለነ ቅድስት። ሰአሊ ለነ፣ ሰአሊ ለነ፣ ሰአሊ ለነ ማርያም እምነ ወእሙ ለእግዚእነ ወልድኪ ይምሐረነ ወመሐሪ ርስቲሁ ይረስየነ በየማኑ ያቁመነ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ። ፍቅራ ለእግዝእትነ ማርያም ድንግል ወላዲተ አምላክ ወሀብተ ረድኤቱ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ወምስለ ኵልነ ማኅበረ ትንሣኤ ወምስለ ሀገሪትነ ምድረ አግዓዚት ኵላ ዓለም ለዓለመ ዓለም አሜን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። መሐረነ ክርስቶስ። ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። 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 ሰአሊ ለነ ማርያም ምሕረተ ወልድ እቺ ሣህሎ ይክፈለነ። ምስጋና ንአብ፣ ምስጋና ንወልድ፣ ምስጋና ንመንፈስ ቅዱስ ይኩን ዘለዓለመ ዓለም። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ፣ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም፣ ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት፣ አላ አድኅነነ ወባልሐነ እምኵሉ እኩይ፣ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም አሜን። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ፣ ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ። በስመ አብ ወወልድ ወመንፈስ ቅዱስ አሐዱ አምላክ። ስምዑ እነግረክሙ አኀውየ ፍቁራን ውሉደ ቤተ ክርስቲያን። እግዚአብሔር ይባርክክሙ ወያብርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ማርያም ወላዲተ አምላክ ዘኢይክሉ ሰማያውያን ወምድራውያን ፈጽሞ ውዳሴሃ። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ሰማዕያን ወአንባቢ ለዓለመ ዓለም አሜን። እምቅድመ ተአምር ይትነበብ ወይስምዑ ሕዝብ በእዝነ ልቡና። ስምዑ በአእዛኒክሙ ወአንብሩ በልብክሙ ዕበያ ወክብራ ውዳሴሃ ለእግዝእትነ ማርያም ዘበዕብራይስጥ። ማርያም ብሂል መርሕ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በኅሊና አምላክ። በእንተ እግዝእትነ ማርያም ተገብረ ኩሉ ዓለም። በእንተ እግዝእትነ ማርያም ተፈጥሩ አዳም ወሔዋን። ሕይወትየ ይቤላ አዳም ለብእሲቱ አእሚሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ሚ ክርታስ ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኩሉ። አይ እዝን ዘይክል ሰሚዖቶ ወአይ ልብ ዘይክል አግምሮቶ ወአይ ኅሊና ዘይክል ሐልዮቶ ወአብጽሖቶ። ወባሕቱ ንስቲተ እንነግረክሙ መጠነ ተክለነ እግዝእትነ ማርያም ተነግረት እምአዳም እስከ አብርሃም ወእምአብርሃም እስከ ሙሴ ወሙሴ እስከ ዳዊት ወልደ እሴይ በብዙኅ አምሳል አስተርአየት። ወሥርወ ልደታ ለእግዝእትነ ማርያም እምቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ። ስመ አቡሃ ኢያቄም ወስመ ወላዲታ ሐና። ለመኑ ተውህቦ ተደንግሎ ሕሊና እምውሉደ ሰብእ። ለመላእክት ኢተውህበሎሙ ድንጋሌ ሕሊና እስመ አበሱ በፍትወት ወወረዱ ምድረ በመዋዕል ዘቀዳሚ። መኑ ከመ እግዝእትነ ማርያም ዘኮነ ምዕራፈ አብ። መኑ ከመ እግዝእትነ ማርያም ዘኮነ ማኅደረ ወልድ ወመኑ ከመ እግዝእትነ ማርያም ዘኮነ ቤተ ለመንፈስ ቅዱስ። ይትከሀሎ ኑ ነቢር ለሰብእ እንበለ ኃጢአት። አልቦ ዘጾረ እሳተ ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽሕ እመላእክት። እግዝእትነ ማርያም ተዐቢ እምኩሎን አንስት። ሕሊናሃ ለእግዝእትነ ማርያም ሕሊና አምላክ ወኩሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጸበቶ ለአምላክ በንጽሕና። እግዝእትነ ማርያም ኮነቶ ለአምላክ ማኅደረ ፍሥሐ። እግዝእትነ ማርያም ወለደቶ ለአምላክ በድንግልና። እግዝእትነ ማርያም ንግርት በነቢያት። እግዝእትነ ማርያም ስብክት በሐዋርያት። እግዝእትነ ማርያም ውድስት በልሳነ ኩሉ ፍጥረት። አክብርዋ ውሉደ ቤተ ክርስቲያን እስመ ይእቲ ቤዛክሙ ለኃጥኣን ወወሃቢተ ጸጋ ይእቲ ለዘይትለአካ ሠናየ መልእክተ። ተአመንዋ በኩሉ ልብክሙ እንዘ ኢትናፍቁ እስመ ይእቲ መድኃኒትክሙ ወቅድመ ሥዕላ ስግዱ። ዘኢሰገደ ላቲ ይደመሰስ እምቅዋሙ ወኢይትዐወቅ ዝክረ ስሙ ወይቤሉ መላእክተ ሰማይ ኩሎሙ አሜን። እሰግድ ለኪ። እሰግድ ለኪ። እሰግድ ለኪ። እሰግድ ለኪ። እሰግድ ለኪ። እሰግድ ለኪ። ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግዱፍ ወሶበ ረከቦ ጾሮ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን መሐይመኒ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ምድር ቅድስት እንተ በጽሐኪ እግዚአብሔር እንዘ ይጼአን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘአቀመ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ይትዌለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን ሰማዕያን ወአንባቢ ኩልነ ውሉደ ጥምቀት ማኅበረ ትንሣኤ ለዓለመ ዓለም አሜን። አሜን። ተብህለ በእንተ ዘወለደት እሳተ መለኮት በላዔ በድንግልና ዘይሰመይ እጓለ አንበሳ ግሩመ ዘጾረት በከርሣ በኃይለ መንፈስ ቅዱስ። ኣዴና ቅድስት ድንግል ማርያም እንሆ እሳተ መለኮት ከም ዝወለደት፣ ኣብ ከርሳ ድማ ከም ዝተጸውረ፣ እዚ ኩሉ ንኽትገብርን እዚ ኩሉ ንኽትክእልን ድማ መንፈስ ቅዱስ ከም ዘጽንዓ፣ ብሓይሊ መንፈስ ቅዱስ ነዚ ኩሉ ከም ዝኸኣለቶ። በአማን ወለደት እግዚአብሔርሃ እግዚአ ሰማያት ወምድር ዘኢይትፈጸም ግብሩ፣ መኑ ይክል ውዳሴ ዚአሁ ለወልዳ። በአማን ድማ እግዚአብሔር ወለደት፣ ጐይታ ሰማይን ምድርን፣ ምግባሩ ዘይፍጸም ዘይውዳእ፣ ውዳሴኡ ወዲኡ በጺሑ ዘይክእል ዘይከኣል እግዚአብሔር ወለደት። እስመ ተነበዩ ነቢያት ከመ ይትወለድ ክርስቶስ እምድንግል ወአሜሃ አዘዘ ሄሮድስ ይቅትልዎ ለሕፃን ሐራሁ። ከምቲ ነቢያት ኣቦታትና ዝተነበዩ ክርስቶስ ካብ ቅድስት ድንግል ማርያም ክውለድ ምዃኑ፣ ከም ዝተነበይዎ ካብኣ ተወልደ። ሄሮድስ ድማ ነቲ ህፃን ክቐትልዎ ሰራዊቱ ሰደደ። ወሖሩ ሐራ ሄሮድስ አመ አዘዙ ወቀተሉ ሕፃናተ ብዙኃነ ውስተ ሕፅነ እሞሙ። እንሆ እቶም ሰራዊት ከዓ ከምቲ ዝተኣዘዝዎ ገይሮም ከይዶም ብዙሓት ህፃናት ካብ ሕቑፊ ኣዴታቶም ቀተሉ። ወሶቤሃ ጐየት እግዝእትነ ቅድስት ድንግል በክልኤ ማርያም ወላዲተ አምላክ እንተ ማእከለ ግብጽ ዘምስለ ፍቁር ወልዳ ወላእካኒሃ ዮሴፍ ወሰሎሜ ውስተ ብሔረ አግዓዚ። እንሆ ኣዴና ቅድስት ድንግል ማርያም ድማ ካብዚ እኩይ ተመን፣ ካብዚ እኩይ ናይ ዲያብሎስ ሓሳብ ዘለዎ ናይ ሄሮድስ ካብኡ ንምምላጥ ንምድሪ ግብጽን ናብ ቆላታት፣ ናብ መንገድ፣ ናብ ጎላጉል ምድሪ ኣግዓዝን ምስ ዮሴፍን ሰሎሜን ከደት። ጐየየት። ወእንዘ ተዐውድ ሐቅለ ገዳም ዘብሔረ አግዓዚ አዕረፈት ታሕተ ጽላሎተ ዕፅ እምጻማ። እንሆ ክትከይድ ክትሃድም እንከላ፣ ኣብ መንገዲ ካብ ብዙሕ ዝረኸባ ድኻምን ረሃብን ኣብ ሓንቲ ትሕቲ ዓባይ ገረብ ኣብኣ ከጽልሉ ኮፍ በሉ። ወሶቤሃ ረከብዋ ክልኤቱ ፈያት ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ሐቂፋ ክርስቶስሃ። እንሆ ሽዑ ድማ ክልተ ሸፋቱ መጺኦም ድማ ፍቁር ወዳ ሓቂፋ ከላ ነዴና ቅድስት ድንግል ማርያም ረኸብዋ። ወይእተ ጊዜ ደንገጸት ዐቢየ ድንጋጼ ወበከየት ወአንብዐት አንብዐ መሪረ ወወረደ አንብዓ ዲበ ገጸ ፍቁር ወልዳ። ሽዑ ነቶም ሸፋቱ ምስ ረኣየቶም ልባ ሰንበደ፣ ተሸገረት፣ ወደይ ክቐትሉሉ እዮም ብማለት ዝርንዛሕ ነብዐት፣ ንብዓታ ድማ ኣብ ገጽ ፍቁር ወዳ ዛዕዛዕ ኢሉ ወረደ። ወካዕበ ትቤሎ ለወልዳ ፍቁር ኦ ወልድየ እንከሰ እስዐም ምላቲከ ወአዕይንቲከ ወእለ ተርፉ አባላቲከ ወአብሐኒ ከመ አዕርፍ እምቅድመ እርአይ እንዘ ይትከዐው ደምከ። ሽዑ ኣዴና ቅድስት ድንግል ማርያም ንፍቁር ወዳ ርእሱን ገጹን ምዕጉርቱን እንዳሰዓመት፣ ዝተረፈ ኩሉ ኣካላቱ እንዳሰዓመት፣ ወደይ፣ ወደይ፣ ቅድሚ ናትካ ደም ምኽዓው ምርኣይሲ ንዓይ ክመውት ግበረኒ፣ ቅድሚ ናትካ ምማት ኣነ ክመውት ግበረኒ እንዳበለት ትስዕሞ ነበረት። ወሶበ ነጸራ ሕፃን ለወላዲቱ ማርያም እንዘ ታንጀጂ ውሒዘ አንብዓ ኀሠሠ በአጻብዒሁ ልምሉማት። ፍቁር ወዳ ድማ ኢየሱስ ክርስቶስ እንሆ ክትነብዕ ዛዕዛዕ ክብል ኣዒንታ ዝርንዛሕ ክነብዕ ምስ ረኣየ በተን ልምሉማት ዝኾና ኣእዳው ገይሩ ንብዓታ ደረዘላ። ወካዕበ ይቤላ ኢትብኪ እምየ በእንቲአየ ኢይረክበኒ ሊተ ዕድወ ደም ርጉም እስመ ዓዲ ኢበጽሐ ጊዜሁ። ወበእንተዝ ናዘዛ በቃሉ ጥዑም። ሽዑ እሱ ድማ ኣደይ ምእንታይ ኣይትብከዪ፣ ምኽንያቱ ዕድወ ደም ወይ ድማ ናይ ደም ኣይቀትሉንን እዮም። ናይቲ ርጉም ኢዱ ኣይክረኽበንን እዩ፣ ምኽንያቱ ግዜ ኣይበጽሐን ዘሎ፣ ኣይትሰንብዲ እንዳበለ በተን ጥዑማት ቃሉ ገይሩ ድማ ናዘዛ። ወሶበ ቀርቡ ኀቤሆሙ ክልኤቱ ፈያት ይቤ አሐዱ እምእሉ ንቅትሎ ወንንሣእ አልባሲሁ እስመ አልባሰ መንግሥት ውእቱ ወይቤ ካልኡ ኢይፈቅድ ንቅትሎ። እንሆ እቲ ቀዳማይ ከተን ሸፋቱ ምስ ቀረቡ እቲ ሓደ ንዓ ንቕተሎም እሞኒ ነዚ ልብሶም ንውሰዶ፣ ምኽንያቱ ልብሲ መንግስቲ እዩ ዝመስል፣ ንዓ ንውሰዶ በለ እቲ ሓደ። እቲ ሓደ ድማ እንሆ ኣይንቐትሎምን ኢና፣ ኣይንወስዶን ኢና ብማለት እቲ ሓደ ድማ ከምዚ ኢሉ ክከላኸል ከሎ ንርኢ። ወዓዲ ቤሎ አነ እሣየጦ ለውእቱ ሕፃን ወተሣየጦ ወወሀቦ ብዙኀ ወርቀ ወብሩረ ለቢጹ። ሽዑ እቲ ሓደ የማናይ፣ ፈያት ዘየማን ማለት እዩ፣ ጥጦስ ምዃኑ እዩ። ኣነ ክገዝኦ እየ፣ ክሻየጦ እየ፣ ነዚ ህፃን ኣነ ክሻየጦ እየ፣ እቲ ካብኡ እትደልዮ ወርቅን ብሩርን ኣነ ክህበካ እየ፣ ንዕኦም ግን ኣይክንቀትሎምን ኢና፣ ክንገድፎም ኢና፣ ክንምሕሮም ኢና ድማ በለ። ብዙኅ ወርቂ ድማ ሃብዎ። ካብቲ ሸፊቶሞ ዝነበሩ፣ ካብቲ ዘሚቶሞ ዝነበሩ ወርቂ ዝሓዞ እንካ እዚ ከክንድኦም፣ ንዕኦም ግን ንግደፎም ብማለት ብዙኅ ወርቂ ነቲ ሓደ ብጻዩ፣ ነቲ ብጸጋም ዝነበረ ሽፍታ ንዕኡ ንዳክስ ሃቦ። ወአስተፋነዎሙ ወጾሮ ለሕፃን ዲበ መትከፍቱ ወወሰዶ አብጽሖ ውስተ ገዳመ ሐቅለ ጀበል ወእግዝእትነ ማርያም እንዘ ትተልዎ ኪያሁ። ሽዑ ነቲ ሕፃን ተሻይጡ ብገንዘብ እንካሞ ግደፎ ኢሉ ጥራሕ ይኣክል ኣብ ዝባኑ ሓንጊሩ ብዙኅ በረኻ ኣፋንዩ ነዴና ቅድስት ድንግል ማርያም እሳ ድማ ደድሕሪኡ እንዳሰዓበት ብዙኅ ኣፋነዎም። ክሳብ ጎልጎል ወይ ገዳም ጀበል ዝበሃል ቦታ ድማ ኣብጽሖም። ወይቤላ ኦ እም ንሥኢ ወልደኪ ወኢትፍርሂ እንከ እስመ ሠናይ ንብረታ ለዛቲ ብሔርነ ኣግኣዚት። ሽዑ ነዴና ቅድስት ድንግል ማርያም ኦ ድንግል ኣጆኺ ኣይትፍርሂ፣ እንኪ ወድኺ፣ ነዛ ቦታ እዚኣ ሠናይ እዩ ንብረታ። ኣብዚኣ እዚኣ ሃገርና ኣግኣዚት እንሆ ሠናይ ዝኾነ ቦታ ስለ ዝኾነ ካብ ሕጂ ንደሓር ኣይትፍርሂ ኢሉ ወዳ ሃባ። ወእንዘ ከመዝ ይቤላ ነገራ ኵሎ ኀበ ዘትውዕል ወዘተኀድር ወእምዝ ኀበ ተሐውር እንዘ ማእከሊሃ ለብሔረ አግዓዚ። ወውእተ ጊዜ ባረከቶ ወወሀበቶ ዕፍረተ ነሢኣ እምርእሱ ለሕፃን እንተ ሀፈወ። ሽዑ እሞ ኣጆኺ ኺዲ፣ በዚ ጌርኪ ኺዲ፣ በዚ ጌርኪ ኺዲ፣ ኣብዚ ወዓሊ፣ ኣብዚ ምስ በጻሕኺ በዚ ሕደሪ እንዳበለ ኩሉ ሓበራ እሞ ኣዴና ቅድስት ድንግል ማርያም ድማ ባረኸቶ፣ ኣጸቢቓ ባሪኻ ሰደደቶ። ካብቲ ረሃጽ ናይ ፍቁር ወዳ ሕስስ ኣቢላ ካብቲ ዝርህጽ ካብኡ ዝወጽእ ነበረ ድማ ጨና ኣዝዩ ጥዑም ጨና ሃበቶ። ካብኡ ዝወፀ፣ ካብቲ ናይ ረሃፁ ዝወፀ ኣዝዩ ጥዑም ጨና ሃበቶ። ውእቱኒ ወሀባ ለአሐቲ ብእሲት ዘማዊት ከመ ያውስባ። እሱ ድማ ነቲ ዝተዋህቦ ጥዑም ጨና ካብ ጎይታናን ኣምላኽናን መድሓኒናን የሱስ ክርስቶስ ንሓንቲ ዘማዊት ሰበይቲ ሃባ። እሱ ድማ ምእንታን ምስኣ ክዝሙ፣ ምእንታን ምስኣ ክድቅስ ብማለት ንሓንቲ ዘማዊት ሰበይቲ ሃባ። ወሶቤሃ መልአ መንፈስ ቅዱስ ላዕለ ውእቱ ብእሲ ወላዕለ ዛቲ ዘማ ወድኅኑ እምኃጣውኢሆሙ በጸሎታ ለእግዝእትነ ማርያም ወላዲተ አምላክ። ሽዑ እሱ ንዓ ምስ ሃባ መንፈስ ቅዱስ ኣብቲ ልዕሊ እቲ ሽፍታን ኣብ ልዕሊ እታ ዘማዊትን መልአ እሞ ብጸሎት ናይ ኣዴና ቅድስት ድንግል ማርያም ድማ ካብቲ ሓጢኣት ደሓኑ። ወለነኒ መሐረነ እግዚአብሔር ወያጽንዐነ በጸሎታ በጸውዖተ ስማ ወበአንክሮተ ቃላ ለእግዝእትነ። እንሆ ንዓና ድማኒ ብምጽዋዕ ስማን ብናይ ኩሉ ተግባራ ምንካርን ይምሓረናን ይሰሃለናን። ጸሎታ ወበረከታ ምሕረተ ፍቁር ወልዳ የሀሉ ምስለ ኩልነ ህዝበ ክርስቲያን ሰማዕያን ወአንባቢ ለዓለመ ዓለም አሜን። በረከታቲሃ ለዛቲ እግዝእትነ ቅድስት ማርያም ወላዲተ መድኃኒነ። ሃሌሉያ፣ ሃሌሉያ፣ ሃሌሉያ። የሀሉ ላዕለ ኩልነ ህዝብ። ሃሌሉያ። በብዝኀ ኂሩትኪ ማርያም አድኅንነ በተአምርኪ ናዛዚትነ ማኅፀን ወኃይለ ውሉትነ እምርስዓን በማኅፀንኪ ተጸውረ ሕፃን ኦ ማርያም ተስፋ ለቅቡጻን በእንተ ጸሎት ወዕጣን ወእንተ ንጹሕ ቁርባን ለናዝዞትነኒ ውስተ ዝ መካን። ወላዲተ አምላክ ማርያም በለሰብሳ ወርካቤ በይነ ዘአቍረረለኪ ንስቲ ቃለ ይባቤ ፈትቶ እሙ በረከተ አፍኪ መዓዛ ከርቤ ለነዳይ ብእሲ ወለዘረከቦ ምንዳቤ ኅብስተ ከፈተ ኢሳይያስ ይቤ። ስብሐት ለኪ ማርያም በኍልቈ መላእክት ዘአርያም፣ ስብሐት ለኪ ማርያም በኍልቈ ጻድቃን ዘገዳም፣ ስብሐት ለኪ ማርያም በኍልቈ ረድኦት ለዝናም፣ ስብሐት ይደሉ ለተአምርኪ ዮም፣ እስመ በተአምርኪ ተፈሥሐ ኩሉ ዓለም። ብተአምራ ተአምረ ወልዳ ታስተፍስሐና በረከታ ረድኤታን ኣይፈለየና። ካብ ስደታ በረከት ተሕድረልና። ብሩክ መዓልቲ ግበረልና። ኣቡነ ዘበሰማያት ንበል። ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። አንሥእ ኃይለከ ወነዓ አድኅነነ። ሚካኤል ርድአነ በጸሎትከ ተማኅፀነ። አርዌ ርጉም ኢይምጽአነ ወኢይምስጠነ እምነ ገነቱ ዘኬዶ ለአዳም አቡነ። ተአምሩ ለቅዱስ ሚካኤል ሊቀ መላእክት ጥንብልናሁ ወአስተበቍዖቱ የሀሉ ምስለ ኩልነ ሕዝበ ክርስቲያን ወምስለ ኩልነ ማኅበረ ትንሣኤ ለዓለመ ዓለም አሜን። አሜን። ሊቀ መላእክት ቅዱስ ሚካኤል ብዕለት 12 ጥቅምቲ ዝገበሮ ተአምር እዚ እዩ። እግዚኣብሔር ንኣማሌቃውያን ህረሞም፣ ዘለዎም ኩሉ ድማ ኩሉ ደምስስ ኢሉ ንሳኦል ኣዘዞ። ከምዚ መንበሊኡ ድማ እስራኤላውያን ካብ ግብጺ ክወጹ ከለዉ እናተሓብኡ ይወግእዎምን ብዙሕ መከራ የብጽሑሎምን ነበሩ። በዚ ምኽንያት እዚ ድማ ደምስሶም በሎ። ንሳኦል እውን ንኣጋግ ንኹሉ ኣጥፊኡ፣ ንኣጋግ ዝተባህለ ሰብኣይን ካብ ከብቲ ድማ ዝሰብሓን ዝጸበቓን ማሪኹ ተመልሰ። እግዚኣብሔር ድማ ንነቢይ ሳሙኤል፣ ነሳሕኩ ዘአንገሥክዎ ለሳኦል፣ ንሳኦል ብምንጋሰይ ተጣዒሰ በለ። ነቢይ ሳሙኤል ድማ ናብ ሳኦል ከደ እሞ ማሪኹ ዘምጽአን ጥሪት ኣባጊዕ ከብትን ኣብ ደምቢኡ ረኣየን። ከምዚ ድማ በሎ፣ ካብ መስዋዕትስ ምእዛዝ ዶ ኣይበልጽን ኢሉ ገሰጾ። ሳኦል ድማ ተጋግየ እየ፣ ጸልየለይ በሎ። ኣይጽልየልካን እየ ኢሉ ካብኡ ስጉም ምስ ኣበለ ብኽዳኑ ሓዞ እሞ ተቐደደ። ንመንግስትኻ ልክዕ ከምዚኣ ካብ ኢድካ ክቐዳ እዩ ድማ በሎ። ብዙሕ ስለ ዝለመኖ ግን ነቲ ማሪኹ ዘምጽኦ ኣማሌቃዊ ኣሕሊፉ ክህቦ ሓተቶ። በዚ ድማ ተሰማምዑ። ብድሕሪ እዚ ሳኦል ግብጃ ገይሩ ከሎ ኣጋግ ንጉስ ኣማሌቃውያን ኣብ ላጉ ነይሩ ከምገብ ከሎ ሳሙኤል ረኣዮ። ንኣጋግ ጸውዓለይ ብምባል ሞት መራር እያ። ሰይፍኻ ንኽንደይ ኣዴታት ውላድ ከም ዘይብለን ከም ዝገበረተን ኣዴኻ ድማ ከምአን ትኹን ኢሉ ብሰይፊ ቆራረጾ። ንሳኦል ቀቢኡ ዘንገሶ ነቢይ ሳሙኤል እዩ። ክብድል ከሎ ድማ ብዙሕ ይሓዝነሉ ነበረ። እስከ ማእዜኑ ሳሙኤል ትላህዎ ለሳኦል፣ ንሳኦልሲ ክሳዕ መዓስ ኢኻ ክትሓዝነሉን ክትበኽየሉን ትነብር ክሳዕ ምባል በጺሑ እዩ። ደሓር ግን መልእ ቀርነ ቅብእ ወሑር ውስተ ቤተ እሰይ፣ ኣርባዕተ ጨናን ሓሙሽተ ዘይትን ኣቃሚምካ ናብ ቤተ ልሔም ኪድ፣ ካብ ደቂ እሰይ ነቲ ኣነ ዝመረጽክዎ ቅብኣዮ በሎ። ክኸይድ ከሎ ነቢ ሳሙኤል ድማ ሊቀ መላእክቲ ቅዱስ ሚካኤል መሪሕዎ ከደ። ክልተ ላም ሒዙ መስዋዕቲ ክስውእ ኢሉ ከደ። ኣታ ብሩኽ ናይ እግዚኣብሔር ሰብ ብደሓን ዲኻ መጺእካ ድማ በልዎ። መስዋዕቲ ክስውእ እየ መጺአ ብምባል ንእሰይ ሒዙ ናብቲ እሰይ ዝስውኣሉ ከደ። ካብ ደቅኻ ዝቐብኦ ኣለኒ እሞ ደቅኻ ኣቕርበለይ በሎ። በኹሩ ኤልያብ ስለ ዝኾነ ንዕኡ ኣምጽኣሉ። ዝጎደሎ ዘይብሉ ምልኩዕ ስለ ዝነበረ እዚ እቲ ሕሩይ ኢሉ ክቐብኦ ተንስአ። ቅዱስ ሚካኤል ከኣ ብምግላጽ መጸ። ሰብሰ ገጸ ይርኢ ወእግዚአብሔር ልበ ይርኢ። ሰብ ንመልክዕ እዩ ዝርኢ፣ እግዚኣብሔር ግና ልቢ እዩ ዝርኢ። ነዚ ንስኻ ዝመረጽካዮ እግዚኣብሔር ኣይመረጾን ኢሉ መለሶ። ንኣሚናዳብ ድማ ኣምጽኣሉ። ንዑ ድማ እግዚኣብሔር ስለ ዘይመረጾ መለሶ። ብድሕሪኡ እውን ንሓሙሽተ ኣሕዋቱ መለሶም። ኣብ መወዳእታ ንዳዊት ካብ መጓሰ ካብ ምሕላው ኣባጊዕ ተጸዊዑ መጸ። እቲ ቅብኣ መንግስቲ ድማ ፈለሐ። እዚ እዩ ቅቡእ ምሩጽ ናይ እግዚኣብሔር ኢሉ ኣብ ማእከል ኣሕዋቱ ኣብ ቅድሚ ሊቀ መላእክቲ ቅዱስ ሚካኤል ቀብኦ። ብድሕርዚ መንፈስ እግዚኣብሔር ኣብ ልዕሊ ቅዱስ ዳዊት ብምውራድ ሸውዓተ ሃብቲ ሃቦ። ሊቀ መላእክቲ ቅዱስ ሚካኤል ይሕልዎ ነበረ። እሱ ድማ ሃብተ ሓይሊ፣ ኣንበሳን ድብን ብኢዱ ምቕታል ሓይሊ ተዋሃቦ። ሃብተ መዊእ፣ ብኲናትን ብዋልቱን ዝምካሕ ዝነበረ ጎልያድ ብጸጸር ሓሙሽተ ከም ዝቐተሎ። ሃብተ በገና፣ ብበገና ምህራም ምዝማር እግዚኣብሔር ብቅዱስ ሚካኤል ከም ዝመሃሮ። ሃብተ ፈውሲ፣ ሳኦል መንፈስ ሰይጣን ሓዲርዎ ስለ ዝነበረ ክብርትዕ ከሎ በገና እናሃረመ ዳዊት ይፍውሶ ከም ዝነበረ ሃብተ ፈውሲ። ሓምሻይ ሃብተ መንግስቲ፣ ንእስራኤል ብሓንቲ መንግስቲ ን40 ዓመት ዝኣክል ምግዝኡ ከም ዝሃቦ። ሃብተ ክህነት፣ ብስብሃት ክህነት ንእግዚኣብሔር ኣምላኽ ምምስጋን ከም ዝሃቦ። ሻውዓይ ሃብተ ትንቢት፣ ናሁ ሰማዕናሁ በኤፍራታ ኢሉ ብዛዕባ ልደቱ ንጎይታና የሱስ ክርስቶስን ዮርዳኖስ እንታይ ኮንካ ኢኻ ንድሕሪት ዝተመለስካ ምባል ብዛዕባ ጥምቀት ጎይታና የሱስ ክርስቶስን ብዛዕባ ጥምቀቱን እግረይን ኢደይን ሸንኮርኒ ብዝባል ብዛዕባ ስቕለቱን እግዚኣብሔር ከምቲ ካብ ድቃስ ዝትንስእ ከም ዝትንስእ ብዛዕባ ትንሳኤኡን ዘማራይ ዳዊት ብኹሉ ቃል ኣምላኽ ከም ዝንበ ኮነ። እዞም ሃብታት እዚኣቶም ኣብ ልዕሊ ዘማራይ ዳዊት ሓደሩ። ብድሕሪኡ ንዝተንስኡን ሕጂ ንዘለዉ ንጹሃት ካህናት ከኣ ዝተዋህቡ እዮም። ሊቀ መላእክቲ ቅዱስ ሚካኤል ድማ ኩሉ ግዜ ምስኣቶም እዩ። ናይ ሊቀ መላእክቲ ቅዱስ ሚካኤል በረኸት ምስ ኩላትና ህዝበ ክርስቲያን ይኹን፣ ኣሜን። ቀስተ ኪዳን። ቀስተ ኪዳንከ ጽኑዕ ዘይባልዕ መከራ እስመ መንክቦሙ አንተ ለትጉሃነ ሰማይ ሐራ ቅዱስ ሚካኤል ንጉሠ ስብሐት ከመ ይንዝራዕ ሰደኒ በአክናፊከ ውስተ ደማዊት ኤርትራ በሀለዉ ኤልያስ ወዕዝራ። ሰአል ለነ ቅዱስ ሚካኤል ኀበ መንበሩ ለልዑል። ናይ ቅዱስ ሚካኤል በረኸትን ረድኤትን ኣይፈለየና። ናብ መንበሩ እሉ ይጸልየልና፣ በክናፉ ገይሩ ይሓልወና። ብሩኽ መዓልቲ ይግበረልና። ኣቡነ ዘበሰማያት ንበል። ኣቡነ ዘበሰማያት ይትቀደስ ስምከ። ይትቀደስ ስምከ፣ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ ዚአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ኢየሱስ ክርስቶስ ጥዑመ ስም ለዘይጼውዖ፣ ኢየሱስ ክርስቶስ ልብሰ ሕይወት ለዘይበልዖ፣ ኢየሱስ ክርስቶስ ጽዋዐ መድኃኒት ለዘይጸምኦ፣ ከመ ይባርኩነ ይፈኑ አርዳኦ፣ ለጸባኢነ ይጽምኦ ወልታኦ ነሢኦ። ኢየሱስ ክርስቶስ ዘአስተሌለዮ ምስሌሁ መስቀለ ሞቱ ቅድሜሁ ዐዘቅተ ወይን ጎመ ቍርባነ አምልኮ ሥጋ ኢያብአኒ ቤተ መርዓሁ ውስተ ደብተራሁ አመ ይትጋብኡ ለምሳሕ ሥርጉዋን ሐራሁ። ለጥብሐ ሥጋከ ንሴሰዮ ወለነቅዐ ደምከ ንረውዮ። ኢየሱስ ክርስቶስ በግዕ ዘቀራንዮ ለላህይከ ንትመነይ ከመ ንርአዮ ውስተ ሲሖ ሱራፊ ለስእለትነ ደዮ ወበሕማመ ሞትከ አምላካዊ ለቍስልነ አርዕዮ። ለጥብሐ ሥጋከ ንጸግቦ ወለነቅዐ ደምከ ንሰርቦ። ኢየሱስ ክርስቶስ በግዕ ዘጎቦ አእዳዊከ ዐድያነ ምስለ ዘአልቦ ኢተወልደ እማርያም ዘይቤልከ እመቦ አህጉራተ ዓለም ዘይሑር ከመ ከልብ ዲቦ። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኩሉ ሕዝበ ክርስቲያን ለዓለመ ዓለም አሜን። ጐይታና መድሓኒና የሱስ ክርስቶስ ዝገበሮ ተኣምር ድማ እዚ እዩ። ከም ብሓድሽ ከኣ ጐይታና የሱስ ክርስቶስ ንደቀ መዛሙርቱ ከምዚ በሎም፣ ንጣኦት ዝሰግዱ ካብ ወገን ኣህዛብ ኣብቲ መጨረሻ እዋን ክትንስኡ እዮም እሞ ተረድኡ። ምድሪ ምድሪ እናጐተቱ እውን ክቐትሉኹም እዮም። ኦ ስምዖን፣ ኣነ ካብ ኣዳም ብዝለበስክዎ ስጋ ዝሞቶ ሞት ክትመውት ኢኻ። ኣነ ከም ዝስቀሎ እውን ንስኻ ከኣ ኣብ ኣደባባይ ሃገረ ሮም ኣብ ልዕሊ ዕንጨይቲ ክትስቀል ኢኻ እሞ ምእንቲ ወንጌል ጽናዕ፣ ኣስተውዕል በሎ። ኩልኻትኩም ካብ ሃገር ናብ ሃገር ቃል ኣምላኽ ከተስተምህሩ ክትስደዱ ኢኹም። እቲ ክሳዕ ካልኣይ ምጽኣተይ ዝተዓገሰ ግና ካብ ኩሉ መከራ ስጋን ነፍስን ይድሕን፣ ሞት እውን ኣይረኽቦን። ርስቱ ድማ ኣብ ተድላ መንግስተ ሰማያት ምስ ኣብርሃም ይስሐቅ ያዕቆብ ይኸውን በሎም። ንስኻ ፈታውየይ ዮሃንስ ወንጌላዊ እውን ኣብዛ ሃገር እዚኣ ንኣንበሳ ክትወሃብ ኢኻ፣ ግና ካልኣይ ክሳዕ ዝመጽእ ሞት ኣይትጥዕምን ኢኻ። ኣብ ፍጥሞ ደሴት ክትእሰር ኢኻ፣ ግናኸ ብድሕሪ እዚ ግና ካብዚ ዓለም እዚ ናብቲ ዝተዳለወልካ መንግስተይ ክትከይድ ኢኻ በሎ። መንፈስ ቅዱስ ከኣ ምስ ኩልኻትኩም ክህሉ እዩ። ኣነ ካብ ኣብ ምምጽአይን ናብ ኣቦ ተመሊሰ ንሰማይ ከም ዝኸይድ ንዘይኣምኑን ሓቂ ብሓሶት ዝልውጡን ብጠቕላላ እውን ንዓለም ብዛዕባ እቲ ዘለዎ ሓጢኣቱ ክጸርፎ እዩ። ኣሕዋተይ፣ ኣስተውዕሉ። እቲ ንዓይ ዝኽተል መርዕኡ ኣይሓልፍን እዩ እሞ፣ ተጠንቀቑ፣ ካባይ እውን ልቕቕ ኣይትበሉ። ጹሙ፣ ጸልዩ፣ ስገዱ፣ መጽውቱ፣ ተናስሑ፣ ድኻታት እለዩ፣ ስጋየ ወደመይ ተቐበሉ፣ ሰንበታተይ ኣኽብሩ። ኣነ ካባኻትኩም ተፈልየ ንሰማይ ምስ ዓረግኩ፣ ኣህዛብ ክመጹ እዮም እሞ፣ ንጣኦት ከኣ ይሰግዱ፣ ንሰይጣን እውን ብግልጺ መስዋእቲ የቕርቡ፣ በዚ ኩሉ ስርሖም ከኣ ይምክሑ። ሽዑ ኲናትን ወረ ኲናትን ክበዝሕ እዩ። ካብ ኣምልኾ እግዚኣብሔር ብምውጻእ ህዝቢ ኣብ ዓለም ትምክሕቱ ክገብር እዩ። ኣብ ዓለም ትውክልቱ ክገብር እዩ። እዚኣ እዛ ሕጂ ዘለናያ እያ። ኣብ ክንዲ ኣብ ኣብያተ ክርስቲያን ተኣኪቡ ዝምህለል ህዝቢ፣ ኣብ ኣብያተ ኣፍ ደገ ቤተ መንግስታት እዩ ዝውዕል ዘሎ ሰላማዊ ሰልፊ ጭርሖ። ሓቂ እያ። እዛ በጺሕናያ ዘለና እኮ እያ፣ ሕጂ እያ። ኣብ ክንዲ ዝምህለል ኣብ ኣብያተ ክርስቲያናት መጺኡ ህዝቢ፣ ኣብ ፈቐዶ ቤተ ክርስቲያን ተኣኪቡ እንዝግዮ ዝብል ክንዲ ዝምህለል፣ ተስፍኡን ናይ ናጽነት ድሌታቱን ኣብ ሓያላን ዓለማት መንግስታት እዩ ገይሩ ዘሎ ዓለም ሎሚ። ሽዑ ብጓህሪ እሳት ከም ዝፍተን ወርቂ ንወገናተይ ካብ ማእከል እዞም ኣህዛብ ከውጽኦም እየ። ሽዑ ንደቂ እስራኤል እናሰጐጉ ክቐትልዎም እዮም። ንኣይ ብምፍታው ብሃይማኖተይ ጸኒዑ ብምጽንሑ ኣብኡ ዘወትር ብዝበጽሖ መከራ ኩሉ ዘይተሰቀቐ መሳኹቲ ሰማያት ይኸፍተሉ። ዝኾነ ይኹን ብኣይ ኣሚኑን ተማሕጺኑን ናባይ ዝመጽእ ኩሉ ንዘለዓለም ዓለም ኣይገድፎን እየ በለ። ጐይታናን ኣምላኽናን መድሓኒናን የሱስ ክርስቶስ ንቅዱሳን ደቀ መዛሙርቱ ኣብዚ ዓለም እዚ ብዛዕባ ዝበጽሖም መከራን ክንጸንዖ ዘለና ጽንዓት ሃይማኖትን ኣብ ሰማይ ብዛዕባ ዝጸንሖም ክብርን ተናገረ። ይቕሬቱን ምሕረቱን ንዘለዓለም ዓለም ምስ ኩላትና ህዝበ ክርስቲያን ይኹን። ኣሜን። ኣመ ትመጽእ ለኰንኖ ምስለ ደመ ገቦከ ወእንግአር ተማሕፀንኩ። ክርስቶስ ደመ ክቡር ኢየሱስ ክርስቶስ እግዚአ ሰማያት ወምድር ይትዋቀስ በእንቲአየ። ተኰርዖትከ በበትር ወተሠይጦትከ ከመ ገብር ለዳጡር። ሃሌሉያ። በሣህለ ምሕረትከ ኢየሱስ አድኅነነ እመከራ ሥጋ ወነፍስ። ስብሐት ለከ ኢየሱስ። ኩሉ ውዱስ። ስብሐት ለከ ኢየሱስ። ለዕሩቃን ልብስ። ስብሐት ለከ ኢየሱስ። ቀዳሴ ሥጋ ወነፍስ። ስብሐት ለከ ኢየሱስ። ዘይትሰዓር ንጉሥ። ስብሐት ለከ ኢየሱስ። ቃለ አብ ቅዱስ። ቃለ አብ ቅዱስ ይቀድሰና፣ ዝተባረኸን ዝተቐደሰን መዓልቲ ይግበረልና። ናይ ወላዲቱ ካብ ስደታ በረኸት የሕድረልና። ንዓለም ምሉእ ሰላም የውርደልና። ሽግርናን ጸገምናን ይቐንጥጠልና። መዓቱ ናብ ምሕረት፣ ቁጥዑ ናብ ትዕግስቲ ይመልሰልና። እግዚኣብሔር ኣምላኽና ንዝሓመሙ ህዝብና ይፈውሰልና፣ ንዝተሸገሩ የርህወልና፣ ንዝሓዘኑ የጸናንዓልና። ኣብ ጥምየትን ኣብ ጽምእን ዘለዉ መግቢ ዕለትን መስተ ህይወትን ይሃበልና። ኣብ ዕርቃን ዘለዉ ልብሲ ዕለት ይሃበልና። እግዚኣብሔር ኣምላኽና ኣብ ኣህጉራትና ዘሎ ሽግርን መከራን ኲናትን ወረ ኲናትን የጥፍኣልና። ዝተሸገሩን ዝተጸገሙን ወገናትና ራህዋ የውርደሎም። እግዚኣብሔር ኣምላኽና መዓቱ ናብ ምሕረት፣ ቁጥዑ ናብ ትዕግስቲ ይመልሰልና። ብሩኽ መዓልቲ ይግበረልና። ኣቡነ ዘበሰማያት ንበል። ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ዘለከ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ለዓለመ ዓለም። በሰላም ሰላም ለኪ ድንግል በኅሊናኪ ወድንግል በሥጋኪ እመ እግዚእ ጸባኦት ሰላም ለኪ። ቡርክት አንቲ እምአንስት ወሥራየ ከርሥኪ ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ ተማኅፀነ ብኪ አሜን። ክቡራን ኣዕይንተ እግዚኣብሔር ኣቦታት ካህናት፣ ላእካነ ምስጢር ኣሕዋት ዲያቆናት፣ ኣቦታት ኣዴታት፣ መናእሰያት ህፃናት፣ ብናይ ጌታና ኣምላኽናን መድሓኒናን ኢየሱስ ክርስቶስ ፍጹም ሰላም ኣብ ዘዘለናዮ ሰላም እግዚኣብሔር ምስ ኩላትና ህዝበ ክርስቲያን ይኹን። ሎሚ ዕለት 27 ሕዳር በዓለ መድኃኔ ዓለም እዩ ዝኾን ዘሎ። ርሑስ ኣውደ ዓመት፣ ርሑስ በዓለ መድኃኔ ዓለም ይግበረልና። እንኳዕ ኣብጽሓና፣ እንኳዕ ኣብጽሓኩም ደቂ ማሕበር ትንሳኤ። ደሓን ዶ ሓዲርኩም? ኣብ መላእ ኣፍሪቃ ዘለኹም ህዝበ ክርስቲያን ደቂ ምድሪ ኣግኣዚት፣ ሰላም ሰላም ህዝበ ክርስቲያን፣ ደሓን ዶ ሓዲርኩም? ኣብ መላእ ዓዲ ዓረብ፣ ኤስያ ዘለኹም ኣመንቲ ኣጋእዝተ ዓለም ሥላሴ ደቂ ማሕበር ትንሳኤ፣ ከመይ ኢልኩም ሓዲርኩም ህዝበ ክርስቲያን? ደሓን ዶ ሓዲርኩም? ይሰምዑኒ ኣለዉ ድዮም? ደቂሶም ደኣ ከይኮኑ? ተባራቢሮም ድዮም? ተሲኦም ድዮም? ሽምዓ ኣብሪሆም ድዮም? ተባራቢረን ድየን? ተሲአን ድየን? ሽምዓ ኣብሪሀን ድየን? ሽምዓ ወሊዐን? መድኃኔ ዓለም እኮ እዩ ሎማዓንቲ 27። ሰላም ሰላም ህዝበ ክርስቲያን። ኣብ መላእ ኤውሮጳ ዘለና፣ ሃገራት ስካንዲኔቭያን፣ ሸወደን፣ ኖርወይ፣ ህዝበ ክርስቲያን ዓዲ እንግሊዝ፣ ሰላም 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 ሰላም። መድኃኔ ዓለም ኢየሱስ ክርስቶስ ሰላሙን ምሕረቱን ምስ ኩላትና ህዝበ ክርስቲያን ይኹን። ካናዳን ኣሜሪካን ኣመስጊንኩም ደቅሱ። ኣመስጊንና ንደቅስ። ደሓን ዶ ኣምሲኹም? ከመይ ኢልኩም ውዒልኩም? ሕራይ ንእግዚኣብሔር ኣምላኽና ክብሪ ምስጋና ይብጽሓዮ። ርሑስ በዓለ መድኃኔ ዓለም ይግበረልና። እምበኣር ካብዚ ቀጺልና ጸሎተ ኪዳን ከነብጽሕ ኢና። ኩላትና ጸሎተ ኪዳን ንምክትታል ንተሥእ፣ ጠጠው ንበል፣ ንቑም ብፍርሃተ እግዚኣብሔር ኣምላኽ። መድኃኔ ዓለም ኢየሱስ ክርስቶስ ከኣ ሰላምን ምሕረቱን ይሃበና። ደቂ ማሕበር ትንሣኤ ኣሜን። ኩላትና እዚ ቪድዮ ሸር ንግበሮ። ኩልኻትኩም እዚ ሊንክ ከም ፍቓድ ኣምላኽ ሸር ግበርዎ ደቂ ማሕበር ትንሣኤ። እግዚኣብሔር ዝተመስገነ ይኹን። ከም ፍቓድ ኣምላኽ ሎማዓንቲ ኣብ ከተማ ሸኽፋውዘን ክንመጽእ ኢና። ኣብ ካንተን ሸኽፋውዘን ክመጽእ እየ ማለት እዩ ህዝበ ክርስቲያን። ስለዚ ባዝል፣ ራይንፌልደን፣ ሽታይንሰኪንገን፣ ፍሪክ፣ ብሩክ፣ ባደን፣ ዲቲኮን፣ ኣልሽቴተን፣ ዙሪክ፣ ዙሪክ ኦርሊከን፣ ፍሉጋፈን፣ ቪንተርቱር፣ ሸኽፋውዘን። እዚኣቶም ዘለኹም ኩልኻትኩም ህዝበ ክርስቲያን ናይ ስውራ ማርያም ዘሎ በረከት እንዳኣካፈልኩኹም ክኸይድ ይኽእል እየ ማለት እዩ። እንዳኣካፈልኩም ክኸይድ ይኽእል እየ። ስለዚ ትሰምዑ ተሊኹም ጽቡቕ እዩ። ተባራቢርኩም ተኾንኩም፣ ተሲእኩም ተኾንኩም፣ ትሰምዓ ተሊኹም ጽቡቕ እዩ። ተባራቢርክን ተኾንክን፣ ተሲእክን ተኾንክን እግዚኣብሔር ዝተመስገነ ይኹን። በቲ ትማሊ ምሸት ዝሃብኩኹም ቴሌፎን ዝሃብኩኹም እንዳተደዋወልና ክንከይድ እግዚኣብሔር ኣምላኽና ሰናይ ፍቓድ ይኹን። ስለዚ ኩላትና ንተሥእ ጸሎተ ኪዳን ነብጽሕ። እግዚኣብሔር ኣምላኽ ይባርኸና፣ ይባርኩም ደቂ ማሕበር ትንሣኤ። ኣሜን። ተመስገን ፈጣሪ ኩሉ ዓለም። ተመስገን ኣምላኽ፣ ተመስገን፣ ተመስገን። ለእግዝእትነ ማርያም ሞገሰ መስቀሉ ወሀብተ ረድኤቱ ወትረ ኢይርሐቅ እምኔየ ወእምነ ኩልክሙ። እግዚኦ መሐረነ ክርስቶስ። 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 ኪዳን ዘነግህ መሥዋዕት ዘሠርክ ዘነገሮሙ እግዚእነ ወአምላክነ ወመድኃኒነ ኢየሱስ ክርስቶስ ለሐዋርያቲሁ ቅዱሳን እምቅድመ ዕርገቱ ውስተ ሰማይ ወእምድኅረ ትንሣኤ ሙታን ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ቅዱስ ቅዱስ ኃያል ቅዱስ ሕያው ዘተወልደ እማርያም ድንግል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተጠምቀ በዮርዳኖስ ወተሰቅለ በመስቀል ተሣሃለነ እግዚኦ። ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ የማነ አቡሁ። ዳግመ ይመጽእ በስብሐት ይቤቅዖሙ ለሕያዋን ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ፣ ይእዜኒ ወዘልፈኒ ወለዓለመ ዓለም አሜን ወአሜን። ለይኩን ለይኩን። ቅዱስ ቅዱስ ወአንሰፈ ነፍሰ ነፍስ ስብሐተ ዘንፌኑ ለከ እግዚኦ ለጥበቡ ኵሉ ኃያል ብዙኀ ሣህል አምላክ ሠራሪ ለነፍስ። ንሴብሐከ ለዘእምቅድመ ዓለም ተወልደ እምአብ ቃል ዘባሕቲቱ በቅዱሳን ዕሩፍ ኪያከ ዘትሴባሕ እምስብሐታት ዘኢያረምም ወእምሠራዊተ ሊቃነ መላእክት ኪያከ ዘኢተገብረ በእድ ፈጣሪ ኅቡኣት ዘኢያስተርኢ ንጹሕ ወቅዱስ ዜናዊ ዘነገረነ ጥበባቲከ ወብርሃነ ለነ ዘኢይጠፍእ አሰፈውከነ። ስብሐተ ወአኰቴተ ንፌኑ ወቅድሳተ ንጹሐ ንብል ንሕነ ሊአከ አግብርት ወሕዝብኒ ኪያከ ይሴብሑ። ኪያከ ዘእምቅድመ ዓለም ብርሃን ዐቃቢነ ዘኢይማስን መዝገበ ጽልመት እንተ ብነ በሥምረተ አቡከ አብራህከ ለነ ዘአውፃእከነ እምዓሚቅ ውስተ ብርሃን ወሀብከነ ሕይወተ እሞት ወጸጎከነ እምግብርናት ግዕዛን ዘበመስቀልከ አቅረብከነ ኀበ አቡከ ወመልዕልተ ሰማያት በወንጌል መራሕከነ ወበነቢያት ናዘዝከነ ዘለሊከ አቅረብከነ አምላክ አላ ብርሃነ ሀበነ እግዚኦ ለከ ለአምላክነ። ዘነቢያት ወሐዋርያት አእኵትከ በኅቡእ ኪያከ ንወድስ እግዚኦ ወንሴብሐከ ከመ ለቢወነ ብከ ናዕርፍ ማኅደረ ሕይወት ዘንገብር ፈቃደከ ሀበነ ንኑር በትእዛዝከ ኵሎ እግዚኦ በምሕረትከ ሐውጽ ንኡሳነ ወዐቢያነ መኰንነ ወሕዝቦ ኖላዌ መርዔቶ እስመ ዚአከ መንግሥት ቡሩክ እግዚኦ አምላክነ። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ። ዘኢየኀልቅ ለዓለመ ዓለም። አሜን። ጸጋ ዘእግዚአብሔር የሀሉ ምስሌክሙ። ለመንፈስከ። ለአምላክነ። ይደሉ። አጽንዑ ሕሊና ልብክሙ። ብነ ኀበ እግዚአብሔር። አቡነ ዘበሰማያት፣ አቡነ ዘበሰማያት፣ አቡነ ዘበሰማያት፣ ኢታብአነ እግዚኦ ውስተ መንሱት። እግዚአብሔር አብ ወሀቤ ብርሃን ዘለኵሉ ኃይል ወለኵሉ ነፍስ አዋጺ ብርሃን ዘእምቅድመ ዓለም ኀታሚ መርሐ ሕይወት ወአርአያ ተድላ ዘኢይመውት ዘአውፃእከነ እምቅብጸ ጽልመት ወብርሃነ ዘኢይትረከብ ጸጎከነ ዘእማእሰር ለእለ የአምኑ ብከ ፈቲሐከ በሃይማኖት ከለልከነ ዘኢይርሕቅ እምአግብርቲሁ ወትረ ዘምስሌሆሙ ይሄሉ ዘኢይጸመም ለዘፍርሃት ወፍርሃት ጽእሎ ነፍስ እምቅድመ ሕሊና ኵሎ የአምር ወእምቅድመ ሕሊና ይፈትን ወዘእንበለ ንስአሎ ይሁብ ፍትወተነ ዘእምፈቃዱ። ኪያከ። ቅዱሳን ወኵሎ ተክለ ለሠርወ ዓለም ሥምረት አቅም ገሃደ ለኵሉ ሠረቀ ለሰብእ መድኃኒተ መያጢሃ ለነፍስ። ስምዐ ዘለዓለም ንጉሥ መዓስበ ናዝዝ እጓለ ማውታ ተወከፍ ጽሩያነ በምሕረትከ አንጽሕ አብዳነ አጥብብ ኅጉላነ ሚጥ እለ ውስተ ማቁ አድኅን ወለኵልነ ኩን ጸወነ እስመ ለከ እግዚኦ አምላክነ መንግሥት ቡሩክ። አሜን። ጸጋሁ ለእግዚአብሔር የሀሉ ምስሌክሙ። ምስለ መንፈስከ። አእኵትዎ ለአምላክነ ርቱዕ ይደሉ። ለከ ለአብ ዘኢይማስን መድኃኔ ነፍስነ ወመሠረተ ጥበባት ዐቃቤ አልባቢነ ዘእንተ ውስጥ ዓይንነ አብራህከ ወጽልመተ ሕሊናነ በዚአከ አእምሮ ከለልከነ። አንተ ዘተውህበ ለሙስና ዘትካት ብእሴ አድኀንከ በመስቀሉ ለውሉድከ ወሐደስኮሙ ዘኢይማስን ዘስሕታት በጠላት። ንሴብሐከ። እግዚኦ። ዘአግዓዘነ እምአርዑተ ኃጢአት ወበእንተ ዝንቱ ንሕነ አግብርቲከ ንዌድሰከ እግዚኦ። ንዌድሰከ። እግዚኦ። ለመሃይምናን መስተናግል ለጻድቃን ወማኅደር ለንጹሐን ወለእለ በጽድቅ ይጼውዕዎ ሰማዒ ለመበለት ከዳኒ ወባላሒ ለእጓለ ማውታ ዘይሁብ መርሐ ርቱዐ ለቤተ ክርስቲያን ዘተከላ ላቲ ምዕራፈ ስብሐተ ሃይማኖት ጉባኤ መንፈስ ሀብተ ጸጋ ወኃይል ለከ እንዘ ንዌድስ ወኢናዕርፍ ለዝሉፉ በአልባቢነ ናስተማስል አምሳለ መንግሥትከ ቦቱ። በእንቲአከ ወበእንተ ፍቁር ወልድከ እግዚእነ ኢየሱስ ዘቦቱ ለከ ስብሐት ወእዜን ለዓለመ ዓለም። አሜን። አሜን። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለእግዝእትነ ማርያም ንግሥት በአርያም። ይደልዋ ለእግዝእትነ ማርያም ንግሥት በአርያም። ስብሐት ለመስቀለ እግዚእነ ኢየሱስ ክርስቶስ ዕፀ ፍቅር ወሰላም። ይደልዎ ለመስቀለ እግዚእነ ኢየሱስ ክርስቶስ ዕፀ ፍቅር ወሰላም። በሥሉስ አካሉ በአማኑኤል ስሙ በእንተ ማርያም እሙ በእንተ ቃለ ኪዳኑ በእንተ ኵሎም ኅሩያኑ መሐርኩ ሰረይኩ ኢሉ ኃጢአትናን አበሳናን ኣንብረልና ከይተጸባጸበ ምሕረቱ ሣህሉን የውርደልና። ዝተባረኸን ዝተቐደሰን ለይቲ ዘኅደረ ዝተባረኸን ዝተቐደሰን መዓልቲ ይግበረልና። እግዚኣብሔር ኣምላኽና መዓቱ ናብ ምሕረት ቍጥዕኡ ናብ ትዕግሥቲ ይመልሰልና። እግዚኣብሔር ኣምላኽና ተሪፉ ዘሎ ዘመንና ብምስትውዓል ክንነብረሉ፣ ብንስሓ ክንሕጸበሉ፣ ብሥግኡን ደሙን ክንሕተመሉ፣ ንመንግሥቱ ዘብቅዕ ግብሪ ክንገብረሉ፣ ትእዛዛቱ ክንሕልወሉ ጸጋ መንፈስ ቅዱስ ይዓድለና። ናይ ወላዲተ ኣምላክ እመ ብርሃን ካብ ስደታ በረኸት ይሕደረና። ናይ ኵሎም ኅሩያን እግዚኣብሔር፣ ናይ ጻድቅ ኣቡነ ኪሮስ፣ ናይ ኵሎም ኅሩያን እግዚኣብሔር ናይ ሰዓት እዚ መዘከርታን መተሓሳሰብን ዘለዎም በረኸቶምን ረድኤቶምን ይሕደረና። እግዚኣብሔር ኣምላኽና ኣብ ኣህጉራትና ዘሎ ሽግርን መከራን ይቐንጥጠልና። ናይ ምሕረት ጠለ ዝናም የዝንበልና። ንዝዓረፉ ኣቦታትናን ኣዴታትናን ኣሕዋትናን ገነት መንግሥተ ሰማያት የንብረልና። ሕሙማነ ሥጋን ሕሙማነ ነፍስን ይፈውሰልና። ንዝሕዙናን ይናዝዘልና። ውፉር ደሓን ሰላም ይምለሰልና። እግዚኣብሔር ኣምላኽና መዓቱ ናብ ምሕረት ይመልሰልና። ነፍሳተ አግብርተ እግዚአብሔር ወአእማተ እግዚአብሔር። ነፍሰ ገብሩ ተስፋጋብር ወልደ ሰሎሞን ተክለማርያም ተክለሃይማኖት ንግሥተ አዜብ ገብረ መንፈስ ቅዱስ ገብረ ጊዮርጊስ ዑቅባማርያም ወልደሚካኤል ሐና ማርያም ወለተ አምላክ ተስፋ ጊዮርጊስ ወለተ ማርያም ወልደሚካኤል ዘአማኑኤል ዘርአማርያም በረከተአብ መዓዛ ሕይወት ፍጹመ ብርሃን ብሩከ አምላክ ዓመተ ማርያም ወልደ ኤፍሬም ጸጋዘአብ ክፍለማርያም የማነ ብርሃን ገብረ እግዚአብሔር ኵሎም ክርስቶሳውያን። እግዚኣብሔር ኣምላኽና ኣስማቶም ዝጸዋዕናዮምን ዘይጸዋዕናዮምን ብሓባር ይምሓሮም። ገነት መንግሥተ ሰማያት የንብሮም። ኣቡነ ዘበሰማያት ንበል። ኣቡነ ዘበሰማያት። ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። በሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ ድንግል በኅሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ይፍታሕ ወይስረይ ያንጽሕ ወይኅድግ እግዚእነ ወአምላክነ ወመድኃኒነ ኢየሱስ ክርስቶስ። ኩኑ ፍቱሓነ ወንጹሓነ ወተወፈዩ ብርሃነ በአቡሁ ለመንፈስ ቅዱስ። እግዚአብሔር ይፍታ ወይስረይ ኃጢአት። እግዚኦ መሐረነ ክርስቶስ ንበል 12 ጊዜ። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። ከምኡ ድማ በእንተ እግዝእትነ ማርያም መሐረነ ክርስቶስ ንበል 12። በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ፣ በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ፣ በእንተ እግዝእትነ ማርያም መሐረነ፣ በእንተ እግዝእትነ ማርያም መሐረነ ክርስቶስ። ኦ እግዚእየ ወአምላኪየ ወመድኃኒየ ኢየሱስ ክርስቶስ ስረይ ኃጢአትየ ወኃጢአተ ኵሉ ሕዝብከ። ኩኑ ፍቱሓነ ወንጹሓነ ወተወፈዩ ብርሃነ በአቡሁ ለመንፈስ ቅዱስ። እግዚአብሔር ይፍታ ወይስረይ ኃጢአት። አሜን። ይፍታሕ አቦ ይፍታሕ። በረከተ ቅዱስ ጴጥሮስ ወጳውሎስ ይኅድር በላዕሌከ። እግዚአብሔር ልዑል ይባርክ፣ እግዚአብሔር ልዑል ይቀድስ፣ እግዚአብሔር ልዑል ይባርክኩም፣ ገጹ ያብርሃልኩም፣ ኃጢአትኩም ይኅደገልኩም፣ ተረፍ ዘመነ ሕይወትኩም ይባርከልኩም። እግዚአብሔር ካብ ማእሰረ ኃጢአት ይፍታሕኩም። እግዚአብሔር ይፍታሕ ወይስረይ ኃጢአት። አሜን። ተመስገን ፈጣሪ ኵሉ ዓለም ተመስገን። ብሩክ መዓልትን ብሩክ ረፍድን ይግበረልና እግዚአብሔር። አሜን፣ አሜን። ዝተባረኸን ዝተቐደሰን መዓልቲ ይግበረልና እግዚአብሔር። ሕራይ፣ ሕራይ፣ ሕራይ በሉ። ብሩክ መዓልቲ። እግዚኣብሔር ምስ ኩልና ይኹን። ተመስገን ፈጣሪ። አሜን። እሺ፣ ሕራይ፣ ክብሪ ይሃብኩም። ሰላም። ሕራይ። ኣሜን። ስለቲ ቅዱስ ቃሉ ሰሚዑ እግዚኣብሔር ኣምላኽና ዝኸበረን ዝተመስገነን ይኹን። ኣዒንተ እግዚኣብሔር ኣቦታት ካህናት፣ ላእካነ ምስጢር፣ ኣሕዋት ዲያቆናት፣ ኣቦታት ኣዴታት፣ መናእሰያት ህፃናት፣ ብናይ ጌታና ኣምላኽናን መድሓኒናን ኢየሱስ ክርስቶስ ፍጹም ሰላም፣ ሰላም እግዚኣብሔር ኣምላኽ ምስ ኩላትና ይኹን። ርሑስ በዓል መድኃኔ ዓለም ይግበረልና። ስለዚ ከም ፍቓድ እግዚኣብሔር ኣምላኽና ሎማዓንቲ ባዝል፣ ራይንፌልደን፣ ሽታይንሰኪንገን፣ ፍሪክ፣ ብሩክ፣ ባደን፣ ዲቲኮን፣ ኣልሽቴተን፣ ዙሪክ፣ ዙሪክ ኦርሊኮን፣ ቪንተርቱር፣ ሸኽፋውዘን ኣብዚአን ከተማታት እዚአን ኩለን እዚአን ክመጽእ ስለ ዝኾንኩ በዚኣ ቁጽሪ ቴሌፎን እዚኣ ገርኩም ኮንታክት ክትገብሩ ትኽእሉ ኢኹም። ኣምላኽናን መድሓኒናን ኢየሱስ ክርስቶስ ሰላምን ምሕረቱን ምስ ኩላትና ህዝበ ክርስቲያን ይኹን። ስለ ኩሉ ነገር ንእግዚኣብሔር ኣምላኽና ክብሪ ምስጋና ይብጽሓዮ። ደቂ ማሕበረ ትንሳኤ፣ ኣለዓዒሉ ዘጀመረና ኣጀሚሩ ዘፈጸመና ልዑለ ባሕርይ እግዚኣብሔር ኣምላኽና ይብጽሓዮ ክብሪ ምስጋና ሎምን ኩሉ ግዜን ንዘለዓለም ዓለም ኣሜን ኣሜን። ተመስገን ፈጣሪ ኩሉ ዓለም ተመስገን። ቅድስት ክብር ማርያም ኢየሱስ ዘርእሳ ማርያም ኣማእከላ ኮንኪ ሎሚ ጸልይለይ እዛ ነፍሰይ ክወርሳ። ፍጹም ዘይርስዖ ዕለት ኣሎ ልበይ፣ ዘውትር ዕለት ዕለት ምኽንያት ሓጐሰይ፣ ብዓይነ ኽቢረ ጐይታይ ምስ ረኣኹ፣ ብዘሎ ህይወተይ ፍጹም ተባሪኹ። ፍጹም ዘይርስዖ ውዕለት ኣሎ ልበይ፣ ዘውትር ዕለት ዕለት ምኽንያት ሓጐሰይ፣ ብዓይነ ኽቢረ ጐይታይ ምስ ረኣኹ፣ ብዘሎ ህይወተይ ፍጹም ተባሪኹ። ፍጹም ዘይርስዖ ውዕለት ኣሎ ልበይ፣ ዘውትር ዕለት ዕለት ምኽንያት ሓጐሰይ፣ ብዓይነ ኽቢረ ጐይታይ ምስ ረኣኹ፣ ብዘሎ ህይወተይ ፍጹም ተባሪኹ። ኣደ ጐይታይ፣ ኣደ ኣምላኸይ፣ እመ ብርሃን፣ ኣደ መድሕነይ፣ ማርያም እቲ ሕሉፍ ኢድኪ፣ ማርያም ኣሎ እኮ ልበይ፣ ማርያም ወይንስ ኣምሊኽለይ እምነት ከይውሕደኒ ንዒ ናብ ቤተይ። ፍጹም ዘይርስዖ ውዕለት ኣሎ ልበይ፣ ዘውትር ዕለት ዕለት ምኽንያት ሓጐሰይ፣ ብዓይነ ኽቢረ ጐይታይ ምስ ረኣኹ፣ ብዘሎ ህይወተይ ፍጹም ተባሪኹ። ንሱ ዝብለኒ መታን ክሰምዕ፣ ንገርኒ ልበይ ክተብዕ። ማርያም ካብ ናይ ትማል ናብራይ፣ ማርያም ሎሚ ክትሕተለይ፣ ማርያም ንገርኒ ህይወተይ ብጸጋ ክመልኣ ሕጂ ንገርለይ። ፍጹም ዘይርስዖ ውዕለት ኣሎ ልበይ፣ ዘውትር ዕለት ዕለት ምኽንያት ሓጐሰይ፣ ብዓይነ ኽቢረ ጐይታይ ምስ ረኣኹ፣ ብዘሎ ህይወተይ ፍጹም ተባሪኹ። ምሉእ ዕድመይ ኩሉ ዘመነይ ደድሕሪኡ ክስዕብ ኣእጋረይ። ማርያም እታ ቅድስቲ ኅብረት፣ ማርያም ኢየሱስ ርእሳ፣ እዛ ነፍሰይ ክወርሳ። ምሉእ ዕድመይ ኩሉ ዘመነይ ደድሕሪኡ ክስዕባ ኣእጋረይ። ማርያም እታ ቅድስቲ ክብረይ፣ ማርያም ኢየሱስ ዝርእሳ፣ ማርያም ኣብ ማእከላ ኮንኪ ሎሚ ጸልይለይ፣ እዛ ነፍሰይ ክወርሳ። ፍጹም ዘይርስዖ ውዕለት ኣሎ ልበይ፣ ዘውትር ዕለት ዕለት ምኽንያት ሓጐሰይ፣ ብዓይነ ኽቢረ ጐይታይ ምስ ረኣኹ፣ ብዘሎ ህይወተይ ፍጹም ተባሪኹ። መድኃኒት ነህና በሥጋ በነፍስ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። መድኃኒት ነህና በሥጋ በነፍስ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። ከሰማያት በላይ እንድንድንበት ተሰጠን ይሄ ስም እንድናምንበት። ማዕበሉን ያቆመ ባሕር የከፈለው የአምላካችን ስሙ የጸና ግንብ ነው። መድኃኒት ነህና በሥጋ በነፍስ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። ለፍርድ ቢያቆሙንም በሸንጓቸው ከሰው እንዳታስተምሩ በኢየሱስ ስም ብለው አይሁድን ሳንፈራ ሰበክነው በአዋጅ ስለተገለጠ ዓለሙን ሊዋጅ። መድኃኒት ነህና በሥጋ በነፍስ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። ከሰው ይልቅ ለአምላክ ይገባል መታዘዝ። እንዴት እንኖራለን ቅዱሱን ስም ሳንይዝ? ሞት ነው ወይስ ረሃብ፣ ስደት ወይ መከራ፣ እኛን የሚያዘገይ ስሙን እንዳንጠራ? መድኃኒት ነህና በሥጋ በነፍስ፣ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። ሽባውን ተርትረን ዕውር ያበራነው፣ ጎባጣን አቅንተን ድንቅን ያደረግነው፣ በእርሱ ስም ሰብከን ነው፣ በእርሱ ስም ተማጽነን፣ አልጫውን ዓለም በወንጌል ያጣፈጥን። መድኃኒት ነህና በሥጋ በነፍስ፣ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። የሚመጣው ቢሆን ያለውም ቢሆንም፣ ሊያቆመን አይችልም ከእርሱ ሊለየንም። ከመከራ ሥጋ ከመከራ ነፍስ፣ ስሙ ነው መድኃኒት፣ ስሙ እኮ ነው ፈውስ። መድኃኒት ነህና በሥጋ በነፍስ፣ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው። መድኃኒት ነህና በሥጋ በነፍስ፣ እንጠራሃለን ብለን ኢየሱስ። ጥዑመ ስም ያልነው ስለጣፈጠን ነው። ከስም ሁሉ በላይ ስምህ ልዩ ነው።